ओम शांति। आज 22/5/2026 का साकार महावाक्य प्रातः मुरली। बाबा कहते हैं, मीठे बच्चे, दान देवा कार्य प्रथमे निज घरु आरंभ हुए। चैरिटी बिगिन्स एट होम। जो माने देवी देवता धर्मर अटंती अर्थात शिवंकर बा देवी देवतांकर पुजारी अटंती सेही मानकु ही प्रथमे प्रथमे ज्ञान दियो। बाबांकर केउ कर्तव्य केही भी मनुष्य करिपारिबे नहीं एवं काहेकि? उत्तर, सारा विश्व रे शांति स्थापन करिवार कर्तव्य एकमात्र बाबांकर ही अटे। कोनोसी मनुष्य विश्व रे शांति स्थापन करिपारिबे नहीं, कारण समस्ते विकारी अटंती। शांति स्थापना सेतबेले होई परिबो जेतबेले समस्ते बाबांको जानिबे एवं पवित्र हेबे। बाबांको न जानिबा कारणरू समस्ते अनाथ होई जाइछन्ति। गीत बजाए बाबा ने, मरना तेरी गली में, जीना तेरी गली में। ओम शांति। ओम शांतिर अर्थ मध्य घड़ी को घड़ी बताइबाकू पड़िबो, कारण ओम शांतिर अर्थ केही जानि नाहंती। बाबा बारंबार हमको केते थर मुरली द्वारा ओम शांतिर अर्थ बताती। आज पुणी बतैछन्ति, जेपरी घड़ी को घड़ी कहबाकू पड़ुछि मनमना भव, अर्थात बेहद्र बाबांको मने पकाओ। ओम र अर्थ भगवान बोली कहि दउछन्ति सेमाने। बाबा कहउछन्ति ओम अर्थात मु आत्मा, एहा मोर शरीर अटे। ओम अर्थात मु आत्मा एवं एहा मोर शरीर अटे। परमपिता परमात्मा मध्य कहउछन्ति ओम, मु मध्य आत्मा परम धाम रे रहुछि। शिव बाबा कहउछन्ति परमपिता परमात्मा, शिव बाबा कहउछन्ति ओम माने मु मध्य, तार अर्थ है मु मध्य आत्मा परम धाम रे रहुछि। तुमे आत्मा माने जन्म मृत्युर चक्र रे आसुच, मु आसु नाही। हाँ, मु निश्चित साकार रे आसुछि। तुम मानंको सृष्टिर आदि मध्य अंतर सारांश बुझाइबा पाई बाबा कहउछन्ति मु निश्चित साकार रे आसुछि, कारण आमे समस्ते साकार रे अछि माने शरीर धारण करछे। तेणु आमको आम पाई सी मध्य साकार शरीरर सहारा नौछन्ति, ब्रह्मांक शरीरर सहारा नौछन्ति। तुम मानंको सृष्टिर आदि मध्य अंत एहार सारांश बुझाइबा पाई मु आसीछि। अन्य केही एहा बुझाई परिबे नाही। जदि निश्चय हेउ नाही तेबे सारा दुनिया रे खोजिबा दरकार जे अन्य केही अछन्ति कि जे निजर एवं सृष्टिर आदि मध्य अंतर ज्ञान देउछन्ति। जदि विश्वास होनी ताले देख सृष्टि को, सृष्टि आउ किए एमती मिलिबे कि जे सृष्टिर आउ निजर परमपिता परमात्मा कर माने भगवान कर एवं सृष्टिर आदि मध्य अंतर ज्ञान देउछन्ति। परमपिता परमात्मा का व्यतीत अन्य केही सृष्टिर आदि मध्य अंतर रहस्य बताई परिबे नाही। केही राजयोग सिखाई परिबे नाही। पतित मानंको पावन करि परिबे नाही। जो माने देवी देवतांको पुजारी अटंती प्रथमे सेमानंको बुझाइबाकू चेष्टा कर। आदि सनातन देवी देवता धर्मर आत्मा माने ही पूरा 84 जन्म नेछन्ति। सेमाने भल भावरे बुझी पारिबे। परे जेउ माने आसुछन्ति सेमाने 84 जन्म नेबेनी। जो माने आरंभरु आसीबे सेमाने 84 जन्म नेबे, और जो माने डेरी रे आछन्ति सेमाने 84 जन्म नै पारिबे नाही। एहा सेही माने सुनिबे जे कि देवता मानकर पुजारी होइथिबे एवं गीता पढुथिबे। गीता रे केवल एही भूल कर दैछन्ति जे भगवान का बदल रे श्रीकृष्णकर नाम रखि दैछन्ति। श्रीकृष्ण दृश्यमान आ शिव बाबा गुप्त। से गुप्त बेसरे रहिकिरी से भगवान को श्रीकृष्ण को भलिया श्रेष्ठ देवता नंबर 1 देवता को जन्म दैछन्ति। गुप्त रे रहि जाइछन्ति, तांको के चिन्हि पारि नाहंती। तेनु गीता रे श्रीकृष्णकर नाम रखि दैछन्ति। तेबे गीता पाठी मानंको बुझाइबा दरकार, पचारिबा दरकार, परमपिता परमात्मा शिवंक सह आपणकर संबंध कौन? तांकु तो भगवान कहाजिबो। श्रीकृष्ण तो दैवी गुणधारी, तांकर दैवी राजधानी थिला। एठारे समस्ते दैवी गुणयुक्त देवता थिले। एबे सेही माने ही पूज्यरू पुजारी होई जाइछन्ति। सेथिपाई चेष्टा करी प्रथमे आदि सनातन देवी देवता धर्मर आत्मा को उठाइबा दरकार। दान देवा कार्य प्रथमे निज घरु आरंभ हुए। जो माने शिवंक पुजारी सेमानंको मध्य बुझाइबा दरकार। शिव निश्चित आसंती,
ସେଥିପାଇଁ ତ ତାଙ୍କର ଜୟନ୍ତୀ ପାଳନ କରୁଛନ୍ତି। ସିଏ ପରମପିତା ପରମାତ୍ମା ଅଟନ୍ତି। ନିଶ୍ଚିତ ଆସି ରାଜଯୋଗ ଶିଖାଉଥିବେ। ଅନ୍ୟ କୌଣସି ମନୁଷ୍ୟ ରାଜଯୋଗ ଶିଖାଇ ପାରିବେ ନାହିଁ। ଯେହେତୁ ତାଙ୍କର ଜୟନ୍ତୀ ପାଳନ ହେଉଛି, ତାହେଲେ ତାର ଅର୍ଥ ହେଲା ନିଶ୍ଚିତ ଭାବରେ ସେ ଆସିଛନ୍ତି ଆଉ ରାଜଯୋଗ ଶିଖଉଛନ୍ତି। ଆଉ ଏ ରାଜଯୋଗ ଆଉ କେହି ବି ଶିଖେଇ ପାରିବେ ନାହିଁ। ଶ୍ରୀକୃଷ୍ଣଙ୍କୁ ବା ବ୍ରହ୍ମାଙ୍କୁ ଭଗବାନ କୁହାଯିବ ନାହିଁ। ସମସ୍ତଙ୍କର ସଦ୍ଗତି ଦାତା ଏକମାତ୍ର ବାବା ହିଁ ଅଟନ୍ତି। ସେ ଜ୍ଞାନର ସାଗର ହେବା କାରଣରୁ ସମସ୍ତଙ୍କର ଶିକ୍ଷକ ମଧ୍ୟ ଅଟନ୍ତି। ସୃଷ୍ଟିର ଆଦି ମଧ୍ୟ ଅନ୍ତ, ଏହାର ଇତିହାସ ଭୂଗୋଳ ଅନ୍ୟ କେହି ଜାଣିନାହାନ୍ତି। ବାବା କହୁଛନ୍ତି, ମୋତେ ଜ୍ଞାନର ସାଗର ଚୈତନ୍ୟ ବୀଜରୂପ ମଧ୍ୟ କୁହାଯାଏ। ବାବା କହୁଛନ୍ତି, ମୋତେ ଜ୍ଞାନର ସାଗର ଚୈତନ୍ୟ ମାନେ ରିଏଲରେ ଆସିଛନ୍ତି, ପ୍ରକୃତରେ ଆସିଛନ୍ତି। ବୀଜ ରୂପ ମନୁଷ୍ୟ ସୃଷ୍ଟିର ବୀଜ ରୂପ, ବୀଜ ସେ। ଏହି ଯେଉଁ ଓଲଟା ବୃକ୍ଷ ରହିଛି କଳ୍ପବୃକ୍ଷ, ତାର ଆଦି ମଧ୍ୟ ଅନ୍ତର ଜ୍ଞାନ ଏହି ବୀଜ ଅର୍ଥାତ୍ ବାବାଙ୍କ ପାଖରେ ଅଛି। ସୃଷ୍ଟିର ବୀଜ ଶିବବାବାଙ୍କ ପାଖରେ, ସୃଷ୍ଟିର ଉତ୍ପତ୍ତିର ପୁରା କାହାଣୀ ସମ୍ପୂର୍ଣ୍ଣ ଜ୍ଞାନ, କଳ୍ପବୃକ୍ଷର ସମ୍ପୂର୍ଣ୍ଣ ଜ୍ଞାନ ତାଙ୍କ ପାଖରେ ଅଛି। ସେଥିପାଇଁ ମୋତେ ଜ୍ଞାନର ସାଗର, ସର୍ବଶକ୍ତିର ଅଧିକାରୀ ବୋଲି କହିଥାନ୍ତି। କାହାର ଅଧିକାରୀ? ସବୁ ବେଦ ଶାସ୍ତ୍ର ଗ୍ରନ୍ଥ ଆଦି ସବୁ କିଛି ଜାଣିଛନ୍ତି ଏବଂ ତୁମମାନଙ୍କୁ ବୁଝାଉଛନ୍ତି। ଦୁନିଆରେ ଶାସ୍ତ୍ରଜ୍ଞମାନେ କହୁଛନ୍ତି କଳ୍ପର ଆୟୁଷ ଲକ୍ଷ ଲକ୍ଷ ବର୍ଷ, କିନ୍ତୁ ତାହା ତ ହୋଇପାରିବ ନାହିଁ। ଏହା ବିଭିନ୍ନ ଧର୍ମର ମନୁଷ୍ୟ ସୃଷ୍ଟି ରୂପୀ ବୃକ୍ଷ। କହୁଛନ୍ତି, ଶାସ୍ତ୍ରଜ୍ଞମାନେ କହୁଛନ୍ତି କଳ୍ପର ଆୟୁଷ ଲକ୍ଷ ଲକ୍ଷ ବର୍ଷ, କିନ୍ତୁ ତାହା ତ ହୋଇପାରିବ ନାହିଁ। ଏହା ବିଭିନ୍ନ ଧର୍ମର ମନୁଷ୍ୟ ସୃଷ୍ଟି ରୂପୀ ବୃକ୍ଷ, କଳ୍ପବୃକ୍ଷ। ଏହାର ଆୟୁଷ ଭାଗବତରେ ଲମ୍ବା ଚଉଡ଼ା କରି ଲେଖିଦେଇଛନ୍ତି। ଭାଗବତ ତ କୌଣସି ଧର୍ମଶାସ୍ତ୍ର ନୁହେଁ, ଗୀତା ଧର୍ମଶାସ୍ତ୍ର ଅଟେ। ସେଥିରୁ ଦେବୀଦେବତା ଧର୍ମର ସ୍ଥାପନ ହେଲା। ବାକି ଭାଗବତ ମହାଭାରତ ଆଦିରୁ କୌଣସି ଧର୍ମ ସ୍ଥାପନ ହୋଇନାହିଁ। ସେଥିରେ ତ ଶ୍ରୀକୃଷ୍ଣଙ୍କର ଜୀବନ କାହାଣୀର ଇତିହାସ ଲେଖିଦେଇଛନ୍ତି। ବାବା ବୁଝାଉଛନ୍ତି, ପିଲାମାନେ, ତୁମେ ଦେବୀଦେବତା ଧର୍ମର ଆତ୍ମାକୁ ବୁଝାଅ ଯେ ତୁମେମାନେ 84 ଜନ୍ମ ନେଇଛ। ସତ୍ୟଯୁଗରେ କେବଳ ଭାରତ ହିଁ ଥିଲା, ଅନ୍ୟ କୌଣସି ଧର୍ମ ନଥିଲା। ଭାରତ ହିଁ ସ୍ୱର୍ଗ ଥିଲା। ଭାରତ ହିଁ ସର୍ବୋଚ୍ଚ ବୋଲି ଗାୟନ ହେଉଛି ଏବଂ ଏହା ପରମପିତା ପରମାତ୍ମା ଶିବଙ୍କର ଜନ୍ମସ୍ଥାନ ଅଟେ, ଯିଏକି ଆସି ପତିତମାନଙ୍କୁ ପାବନ କରୁଛନ୍ତି। ଶିବଙ୍କର ପୂଜା ମଧ୍ୟ ଏହିଠାରେ ହେଉଛି। ଏଠାରେ ଜୟନ୍ତୀ ମଧ୍ୟ ପାଳନ କରାଯାଉଛି। ଭାରତରେ ଆସିଛନ୍ତି, ପତିତମାନଙ୍କୁ ପାବନ କରୁଛନ୍ତି। ପୂଜା ମଧ୍ୟ ଏହିଠାରେ ଭାରତରେ ହିଁ ହେଉଛି। ଏଠାରେ ଜୟନ୍ତୀ ମଧ୍ୟ ପାଳନ କରାଯାଉଛି। ଶିବ ଜୟନ୍ତୀ ମଧ୍ୟ ଏଠାରେ ପାଳନ କରାଯାଉଛି। ନିଶ୍ଚିତ ସିଏ ପତିତ ଦୁନିଆକୁ ହିଁ ଆସିଥିବେ। ସମସ୍ତେ ଡାକୁଛନ୍ତି, ହେ ପତିତ ପାବନ ଆସ। ଭାରତ ପାବନ ଥିଲା, ପୁଣି 84 ଜନ୍ମର ଚକ୍ର ପୂର୍ଣ୍ଣ ହୋଇଛି। ଯେଉଁମାନେ ପାବନ ସ୍ୱର୍ଗବାସୀ ଥିଲେ, ଏବେ ସେହିମାନେ ନର୍କବାସୀ ପତିତ ହୋଇଯାଇଛନ୍ତି। ଶିବବାବା ପାବନ କରୁଛନ୍ତି। ରାବଣ ପତିତ କରିଦେଇଛି। ବର୍ତ୍ତମାନ ରାବଣ ରାଜ୍ୟ ଚାଲିଛି। ପ୍ରତ୍ୟେକ ନରନାରୀଙ୍କ ଭିତରେ 5 ବିକାର ଭରି ହୋଇ ରହିଛି। ସତ୍ୟଯୁଗରେ କୌଣସି ବିକାର ନଥିଲା, ସମସ୍ତେ ନିର୍ବିକାରୀ ଥିଲେ। ଏବେ ପତିତ ହୋଇଯାଇଛନ୍ତି। ସେଥିପାଇଁ ତ ଡାକୁଛନ୍ତି, ବାବା ଆସ, ଆସି ଆମକୁ ପୁଣି ଥରେ ପାବନ କର। ସତ୍ୟଯୁଗରେ ଆମେ ହିଁ ପାବନ ଥିଲୁ। 21 ଜନ୍ମ ରାମରାଜ୍ୟରେ ଥିଲୁ। ଏବେ ରାବଣ ରାଜ୍ୟ ଚାଲିଛି। ସମସ୍ତେ ବିକାରୀ ହୋଇଯାଇଛନ୍ତି। ବାବା କହୁଛନ୍ତି, କାମ ବିକାର ମହାଶତ୍ରୁ ଅଟେ। ଏହା ତୁମକୁ ଆଦି ମଧ୍ୟ ଅନ୍ତ ଦୁଃଖ ଦେଉଛି। ବାବା କହୁଛନ୍ତି, କାମ ବିକାର ମହାଶତ୍ରୁ ଅଟେ। ଏହା ତୁମକୁ ଆଦି ମଧ୍ୟ ଅନ୍ତ ଦୁଃଖ ଦେଉଛି। ଅର୍ଥାତ୍ ଆଦିରୁ, ଯେବେଠାରୁ ମାନେ ସତ୍ୟତ୍ରେତା ଯୁଗରେ ପବିତ୍ର ଥିଲେ, ତାପରେ କେମିତି ହେଲେ ଅପବିତ୍ର? ଯେତେବେଳେ ବାମ ମାର୍ଗକୁ ଓଲଟା ରାସ୍ତାରେ ଯିବାକୁ ଆରମ୍ଭ ହେଲେ, ମାନେ ତ୍ରେତା ଯୁଗ ସରିଗଲା, ଆଉ ଯେବେ ସେମାନେ ବିକାର କରିବା, ଶାରୀରିକ ସମ୍ଭୋଗ କ୍ରିୟା କରିବା ଆରମ୍ଭ କଲେ, ତ ସେଇ ଦିନ ଠାରୁ ଏଇ ଯୋଉ କାମ ବିକାର ମହାଶତ୍ରୁ ତ ଆଦି ମଧ୍ୟ ଅନ୍ତ ଦୁଃଖ ଦେଉଛି। ଆଦି ହେଲା ଯେତେବେଳେ ତାର ଆରମ୍ଭ ହେଲା କାମ ବିକାରର, ଦ୍ୱାପର ଯୁଗ ଆରମ୍ଭରେ, ସେତେବେଳଠୁ ଦୁଃଖ ମିଳିବା ଆରମ୍ଭ ହେଇଗଲା। ପ୍ରଥମ ତ ଗୋଟେ ମୁରଲୀରେ ବାବା କହିଛନ୍ତି, ଯେମିତି କାମ ବିକାରୀ ବନିଗଲେ, ଅଯୋଗ୍ୟ ବନିଗଲେ, ଅପବିତ୍ର ବନିଗଲେ ଦେବୀ ଦେବତା ଆତ୍ମା ମାନେ, ବହୁତ ଜୋରରେ ଭୂମିକମ୍ପ ହେଲା। ଭୂମିକମ୍ପ ଯୋଗୁ ପୁରା ବିଶ୍ୱରେ ଗୋଟେ ବହୁତ ବଡ଼ ଭୂମିକମ୍ପ ହେଲା। ସେ ଭୂମିକମ୍ପ ଦ୍ୱାରା ବହୁତ ଦୁଃଖ
ସେତେବେଳେ ହେଇଥିଲା। ତାମାନେ କାମ ବିକାର ଆରମ୍ଭ ହେଲା ମାତ୍ରେ ଯେତେବେଳେ କାମ ବିକାର ଆଦି ହେଲା ସେ ଦୁଃଖ ନିଶ୍ଚିତ ହେଲା। ତାପରେ ଦୁଃଖ ବଢି ବଢି ଚାଲିଲା ଆଦି ମଧ୍ୟ ଏଣ୍ଡ ବର୍ତ୍ତମାନ ସମୟରେ ଆମେ ଦେଖନ୍ତୁ ଆପଣ ମାନେ ଦେଖନ୍ତୁ କାମ ବିକାର ଯୋଗୁଁ ଦୁନିଆରେ କେତେ ଦୁଃଖ ଅଶାନ୍ତି ଅଛି। ତାପରେ ବାବା କହୁଛନ୍ତି ଏବେ ଏହା ଉପରେ ବିଜୟ ପ୍ରାପ୍ତ କରି ପାବନ ହୁଅ। ବାବା ନିଜ ପିଲାମାନଙ୍କୁ କହୁଛନ୍ତି ତୁମେ ଏହି କାମ ବିକାର ଉପରେ ବିଜୟ ପ୍ରାପ୍ତ କର। ଦୁନିଆରେ ଯାହା ହଉଛି ହେଉ, ତୁମେ କିନ୍ତୁ କାମ ବିକାର ଉପରେ ବିଜୟ ପ୍ରାପ୍ତ କର। ତୁମେ ଜନ୍ମ ଜନ୍ମାନ୍ତର ପାପ କରି ଆସିଛ, ବର୍ତ୍ତମାନ ସବୁଠାରୁ ଅଧିକ ତମ ପ୍ରଧାନ ହୋଇଯାଇଛ। ଦ୍ୱାପର ଯୁଗରୁ ହିଁ ଆତ୍ମାରେ ଖାଦ ମିଶି ମିଶି ଆସିଛି। ପ୍ରଥମେ ସୁବର୍ଣ୍ଣ ଯୁଗୀ ଥିଲ, ମାନେ ସତ୍ୟଯୁଗବାସୀ ଥିଲ, ସ୍ୱର୍ଗବାସୀ ଥିଲ, ପୁଣି ରୌପ୍ୟ ଯୁଗୀ, ତାପରେ ତାମ୍ର, ତାପରେ ଆଇରନ୍, ଖାଦ ମିଶି ମିଶି ସିଢିରେ ତଳକୁ ଖସି ଆସିଲ। ଏହା ଭାରତର ହିଁ କଥା। ବାବା କହୁଛନ୍ତି ସତ୍ୟ ଯୁଗରେ 8 ଜନ୍ମ, ତ୍ରେତା ଯୁଗରେ 12 ଜନ୍ମ, ତାପରେ ସେହି ଭାରତବାସୀ ଚନ୍ଦ୍ରବଂଶୀ ବୈଶ୍ୟବଂଶୀ ହୁଅନ୍ତି। ଆତ୍ମା ଅପବିତ୍ର ହୋଇଯାଏ। ବାବା କେମିତି ଆଜି ବୁଝାଉଛନ୍ତି କେମିତି ଷ୍ଟେଜେସ୍ ରେ ତଳକୁ ଓହ୍ଲଉଛି ଆତ୍ମା। ଖାଦ କେମିତି ସୁବର୍ଣ୍ଣ ଯୁଗୀ ଖାଦ କେମିତି ମିଶିଲା। ସୁବର୍ଣ୍ଣ ଯୁଗୀ ଆତ୍ମା ମାନଙ୍କ ଭିତରେ ଖାଦ ମିଶିଲାରୁ ସେମାନେ ରୌପ୍ୟ ଯୁଗୀ ହୋଇଗଲେ। ତାପରେ ସେମାନେ ତାମ୍ର, ତାପରେ ସେମାନେ ଲୌହର ଖାଦ ମିଶିଲା, ଲୁହା। ତ ଏଇଭଳି ତଳକୁ ସେମାନେ ଖସିଲେ, ଷ୍ଟେଜେସ୍ ରେ ତଳକୁ ଓହ୍ଲେଇଲେ। ତାପରେ କଣ ହେଲା ଭାରତର ହିଁ କାହାଣୀ ଶୁଣାଉଛନ୍ତି ବାବା। ସତ୍ୟ ଯୁଗରେ ଯୋଉ ଆତ୍ମା ମାନେ ଥିଲେ ସେମାନେ 8 ଜନ୍ମ ପାଇଲେ। ସମସ୍ତେ ନୁହଁ, ଯୋଉମାନେ ଏକଦମ ଆରମ୍ଭରୁ ଆସିଲେ ସେମାନେ 8 ଜନ୍ମ ପାଇଲେ। ତାପରେ ସେଇ ଆତ୍ମା ମାନେ ସତ୍ୟ ଯୁଗର ଆତ୍ମା ମାନେ ତଳକୁ ଓହ୍ଲେଇଲେ, ତ୍ରେତା ଯୁଗକୁ ଆସିଲେ, ସେଠି ସେମାନେ 12 ଜନ୍ମ ପାଇଲେ। ତାପରେ ସେଇ ଭାରତବାସୀ ଆତ୍ମା ମାନେ ଏବଂ ଅନ୍ୟ ଆତ୍ମା ମାନେ ଉପରୁ ମଧ୍ୟ ଓହ୍ଲେଇଲେ। ସେମାନେ ତାଙ୍କୁ କୁହାଗଲା, ଯୋଉମାନେ 12 ଜନ୍ମ ପାଇଲେ ସେମାନେ ତାଙ୍କୁ କୁହାଗଲା ଚନ୍ଦ୍ରବଂଶୀ, ଆଉ ଯୋଉମାନେ 8 ଜନ୍ମ ପାଇଲେ ତାଙ୍କୁ କୁହାଗଲା ସୂର୍ଯ୍ୟବଂଶୀ। ତାପରେ ବୈଶ୍ୟବଂଶୀ, ସେଠି 21ଟା ଜନ୍ମ ପାଇଲେ। ତାପରେ କଳିଯୁଗ ଶୂଦ୍ରବଂଶୀ 42 ଜନ୍ମ ପାଇଲେ। ତ ଏଇଭଳିଆ 84 ଜନ୍ମ ହେଲା। 8, 12, 21 ଆଉ 42, ଆଉ ସଙ୍ଗମ ଯୁଗରେ 1 ଜନ୍ମ, ସବୁ ମିଶିକିରି 84 ଜନ୍ମ ହେଲା। ଆତ୍ମା ଅପବିତ୍ର ହୋଇଯାଏ। କଣ କହିଲେ? ସୂର୍ଯ୍ୟବଂଶୀ, ତାପରେ ବନିଲେ ଚନ୍ଦ୍ରବଂଶୀ, ତାପରେ ବନିଲେ ବୈଶ୍ୟବଂଶୀ, ତାପରେ ବନିଲେ ଶୂଦ୍ରବଂଶୀ। ଆଉ ଏବେ ଆମେ ଯୋଉମାନେ ବାବାଙ୍କୁ ଚିହ୍ନିଲେ ଆମେ ବନିଲେ ବ୍ରାହ୍ମଣ ବଂଶୀ। ଆତ୍ମା ଧୀରେ ଧୀରେ ଅପବିତ୍ର ହେଇଯାଏ। এই ଷ୍ଟେଜେସରେ ଆତ୍ମା ତଳକୁ ଓହ୍ଲାଏ। ବାବା କହୁଛନ୍ତି ମୁଁ ଆସି କଳ୍ପ କଳ୍ପ ଭାରତକୁ ସ୍ୱର୍ଗ କରୁଛି, ରାବଣ ପୁଣି ନର୍କ କରିଦେଉଛି। ଏହି ଡ୍ରାମା ପୂର୍ବ ନିର୍ମିତ ଅଟେ। ବାବା ବୁଝାଉଛନ୍ତି ଜ୍ଞାନର ସାଗର ତ ଶିବବାବା ଅଟନ୍ତି ନା। ସର୍ବୋଚ୍ଚ ଶିବବାବା ହେଉଛନ୍ତି ସମସ୍ତଙ୍କର ପୂଜ୍ୟ। ପ୍ରଥମେ ପ୍ରଥମେ ତାଙ୍କର ହିଁ ପୂଜା ହୋଇଥାଏ। ସିଏ ହେଉଛନ୍ତି ବେହଦ୍ର ବାବା। ନିଶ୍ଚିତ ତାଙ୍କଠାରୁ ବେହଦ୍ର ସମ୍ପତ୍ତି ମିଳୁଛି। ବେହଦ୍ ସୃଷ୍ଟିର ବେହଦ୍ର ବାବା, ମାନେ ବେହଦ୍ ମାନେ ଅନଲିମିଟେଡ ଆତ୍ମା ମାନଙ୍କର ସେ ବାବା। ନିଶ୍ଚିତ ତାଙ୍କଠାରୁ ବେହଦ୍ର ସମ୍ପତ୍ତି ମିଳୁଛି। ଆଉ ସେ ଯାହା ସମ୍ପତ୍ତି ଆମକୁ ଦଉଛନ୍ତି, ଯୋଉ ବୈକୁଣ୍ଠ, ସୁନାର ଦୁନିଆ, ହୀରା ନୀଳାର ଦୁନିଆ, ତ ବାବା କହୁଛନ୍ତି ବେହଦରେ ଦଉଛନ୍ତି। ଅନଲିମିଟେଡ ଧନ ସମ୍ପତ୍ତିର ମାଲିକ ଆମକୁ ସେ ବନାଉଛନ୍ତି। ଭାରତବାସୀ ଭୁଲି ଯାଇଛନ୍ତି ଯେ ଭଗବାନ ଏକମାତ୍ର ନିରାକାରଙ୍କୁ ହିଁ କୁହାଯାଏ। ତାଙ୍କୁ ମନୁଷ୍ୟମାନେ ମନେ ପକାଉଛନ୍ତି। ଏପରି ନୁହେଁ ଯେ ସମସ୍ତେ ଭଗବାନ ହିଁ ଭଗବାନ ଅଟନ୍ତି। ଗୋଟିଏ ପଟେ ଭଗବାନଙ୍କୁ ମନେ ପକାଉଛନ୍ତି, ଅନ୍ୟପଟେ ତାଙ୍କର ଗ୍ଲାନି ମଧ୍ୟ କରୁଛନ୍ତି। ଗୋଟିଏ ପଟେ କହୁଛନ୍ତି ସର୍ବବ୍ୟାପୀ ଅଟନ୍ତି, ଅନ୍ୟପଟେ କହୁଛନ୍ତି ପତିତ ପାବନ ଆସ। ବାବା ଆସି ବ୍ରହ୍ମାଙ୍କ ଶରୀର ମାଧ୍ୟମରେ ବ୍ରହ୍ମାମୁଖ ବଂଶାବଳୀ ବ୍ରାହ୍ମଣ ମାନଙ୍କୁ ବୁଝାଉଛନ୍ତି। ଏବେ ତୁମେ ବ୍ରାହ୍ମଣ ଚୁଟି ଅର୍ଥାତ୍ ସର୍ବୋଚ୍ଚ ଅଟ। ବ୍ରାହ୍ମଣ ମାନଙ୍କ ଉପରେ ହେଲେ ଶିବ ବିରାଟ ରୂପରେ ଦେବତା, କ୍ଷତ୍ରିୟ, ବୈଶ୍ୟ, ଶୂଦ୍ର ଦେଖାଇଥାନ୍ତି। ବ୍ରାହ୍ମଣ ମାନଙ୍କର ନାମ ହିଁ ନାହିଁ, କାରଣ ଦେଖୁଛନ୍ତି ବ୍ରାହ୍ମଣ ମାନେ ତ ବିକାରୀ ହୋଇଯାଇଛନ୍ତି। ତେବେ ସେମାନଙ୍କୁ ଦେବୀ ଦେବତାଙ୍କ ଠାରୁ ଉତ୍ତମ କିପରି କହିବା? ବିରାଟ ରୂପ ଯୋଉ ଅଛି, ବିରାଟ ରୂପରେ ସବୁଠୁ ଉପରେ ହେବା କଥା ଶିବ ବାବା। ତା ଉପରେ ହେଲା ଯୋଉ ବିରାଟ ରୂପ, ଯୋଉ ବିଷ୍ଣୁଙ୍କର ମୂର୍ତ୍ତି, ଯୋଉ ସେଥିରେ ଚୋଟିରେ ବ୍ରାହ୍ମଣ ରହିବେ, ଆଉ ମୁଖରେ ରହିବେ ଦେବତା, ବାହୁରେ ରହିବେ କ୍ଷତ୍ରିୟ, ଆଉ ପେଟରେ ରହିବେ ବୈଶ୍ୟ, ଆଉ ପାଦରେ ରହିବେ ଶୂଦ୍ର। କିନ୍ତୁ ବ୍ରାହ୍ମଣ ମାନଙ୍କର ନାମ ହିଁ ନାହିଁ, କାରଣ
कारण ब्राह्मण माने भिकारी हो जाइछन्ति। तेबे सेमानंकु देवता मानक ठारू उत्तम किपरि कहबा। बाबा बुझाउछन्ति सेमाने गायन करूछन्ति ब्राह्मण देवी देवताय नम। सठिक भावरे केही जानि पारु नाहंति जे एमानकर राज्य केबे थिला। कुहा जाउछि ब्राह्मण देवी देवताय नम, किंतु यार अर्थ के जानी नाहंती और सठिक भाव से माने जानी पारु नाहंती जे तांकर राज्य केबे थिला, स्वर्ग केउठु आसिला। एबे तुमे बुझुछ बाबा आसी ब्रह्मांक द्वारा स्वर्गर स्थापना कराउछन्ति, शंकरंक द्वारा नरकर विनाश कराउछन्ति। महाभारत युद्ध मध्य लागिथिला ना, जहा द्वारा स्वर्गर गेट खोलिथिला। गायन करूछन्ति किंतु किछि भी बुझु नाहंती। एकथा मध्य देखाउछन्ति जे एही रुद्र ज्ञान यज्ञरु विनाशर ज्वाला प्रज्वलित हैला। ए जो रुद्र ज्ञान यज्ञ बाबा स्थापन करछन्ति, राजस्व अश्वमेध अविनाशी रुद्र ज्ञान यज्ञ से बाबा स्थापन करछन्ति। ब्रह्मा एवं ब्राह्मणों द्वारा ए यज्ञ चालुची। तो एथिरे कौन होची, ए यज्ञ कले माने तपस्या कले एथिरु विनाशर ज्वाला प्रज्वलित हेबो। वास्तव रे एबे सेही कार्य चालुची। 5000 वर्ष पूर्वरु मध्य लड़ाई हेतिला, तेबे जाई पतित दुनियार विनाश होइथिला। गीता ज्ञान सुनाइबा बेले कहिथांती सेना बाहिनी 3टी थिला। गीता ज्ञान सुनाइबा बेले कहिथांती सेना बाहिनी 3टी थिला। यूरोपवासी यादव सेना जो माने विज्ञान द्वारा मुसल अर्थात मिसाइल्स अर्थात क्षेपणास्त्र निर्माण करछन्ति। गीता को पूरा 5000 वर्ष होइगला। बाबा बुझाउछन्ति एही 3टी सेना एबे मध्य अछन्ति। गायन अछि विनाश काले विपरीत बुद्धि अर्थात परमपिता परमात्मा ठारू विपरीत बुद्धि। गायन अछि विनाश काले विपरीत बुद्धि अर्थात परमपिता परमात्मा ठारू विपरीत बुद्धि। तांको केही जानि ही नाहंती। तुम छड़ा अन्य कहार तांको प्रति प्रीति नाही। समस्तंकर विनाश काले विपरीत बुद्धि अटे, बाकी तुमे पांडव मानकर प्रीति बुद्धि अटे। तुमे शिव बाबा को मन पकाउछ, जानिछ शिव बाबा आमको 21 जन्मर संपत्ति देवाको आसीछन्ति। तुमर प्रीत बुद्धि शिव बाबा साथी रे अछि, बाकी तो केही बाबा को जानि ही नाहंती। तेबे 3टी सेना हेले ना, गोटे हेला बाबा कहते तुम्हें होच पांडव सेना, यह तो विनाश काल ही अटे। तुम्हें जानिछ मृत्यु सम्मुखरे दंडायमान। शिव बाबा कहते तुम्हें पवित्र हेले जाई नुआ दुनियार मालिक हेब। सत्य जुगरे एकमात्र देवी देवता धर्म थिला, अन्य कोनोसी धर्म नथिला। एबे अन्य सबो धर्म अछि, बाकी आदि सनातन देवी देवता धर्म नाही। ताहले 3टी जो सेना बाबा कहले, गोटे हेले विनाश काले प्रीत बुद्धि पांडव सेना, विनाश काले विपरीत बुद्धि कौरव सेना, आ जो माने लक्ष लक्ष कोटि कोटि संख्या रे जो यूरोपवासी अछंती, जो माने क्षेपणास्त्र निर्माण करछंती, जो माने एटम बम निर्माण करछंती, जो माने युद्ध करूछंती, से माने हेले यादववंशी पांडव कौरव एवं यादव। तो सत्य जुगरे एकमात्र देवी देवता धर्म थिला, अन्य कोनोसी धर्म नथिला। एबे अन्य सबो धर्म अछि, बाकी आदि सनातन देवी देवता धर्म नाही। निजको केही देवी देवता बोली भाबु नाहंती। कहउछंती आमे तो पतित, केमिति के कहकु कहबे। समस्ते काम विकार रो जन्म होइछंती एवं काम विकार रे व्यस्त अछंती, तेनु केबे हेले सेमाने निजको देवी देवता कहि परिबेनी। सनातनी बोली कहउछंती, किंतु देवी देवता धर्म बोली केही करि परिबेनी, भाबी भी परिबेनी। कहउछंती आमे तो पतित, देवता मानक आगरे महिमा करूछंती। कोन गीत गाउछंती, तुमे सर्वगुण संपन्न 16 कला संपूर्ण अट। निजको कहउछंती मु भिकारी, मु पापी, मु निर्गुण हारे में कोई गुण नहीं, मु पापी, मु कपटी, मु खड़कामी ए भलिया शब्द निज पई व्यवहार करूछंती। बाबा को मने पकाउछंती। तुमको मध्य एकमात्र बाबा को मने पकेबार अछि। बाबा को स्मृति बिना पावन होई परिबो नाही, कि ऊंच पद मध्य पाई परिबो नाही। अपवित्र दुनियार जेतेबेले विनाश हेबो, तेबे जाई दुनिया रे शांति हेबो। मनुष्य चेष्टा करूछंती भारत रे एवं सारा दुनिया रे शांति हेउ, किंतु ताहा तो एकमात्र बाबांकर कर्तव्य। मनुष्य माने तो विकारी अटंती, सेमाने विश्व रे शांति किपरि स्थापन करि परिबे। घरे घरे तो झगड़ा चलछि। बाबा को न जानिबा कारणरो बिल्कुल अनाथ होई जाइछंती। सत्य जुगरे संपूर्ण पवित्रता
सुख एवं शांति थिला। एबे पुणी बाबा सही पवित्रता सुख शांति स्थापन करुछंती जहाँकि अन्य केही करिपारु नाहंती। भारतवासी एबे नरकवासी अटंती। जेतेबेले स्वर्गरे थिले स्वर्गरे ही पुनर्जन्म नेउथिले एबे पतित अटंती। तेणु पतित पावन बाबा को मने पकाउछंती। एबे पिला माने जानिछंती पारलौकिक पितांक स्मृति द्वारा ही विकर्म विनाश हेबो। एबे आमे माने भलो भाबरे जानि देछे जे शिव बाबा को जेतेबेले आमे याद करूछे विकर्म विनाश होउची, फीलिंग आसुची, निजको हल्का आमे अनुभव करूछे, तो प्रैक्टिकली आमे अनुभव करछे। तो बाबा कहते एबे पिला माने जानिछंती जे पारलौकिक पितांक स्मृति द्वारा ही विकर्म विनाश हेबो। लौकिक पितांक ठारू हद्र संपत्ति मिलथाय। आमर लौकिक पितांक पाखरे हद्र संपत्ति थाए, लिमिटेड रे संपत्ति थाए। आउ से माने लिमिटेड संपत्ति हमको बांटी करी भाई भौणी माननको दियंती। पारलौकिक बेहद्र बाबांक ठारू तुमे बेहद्र संपत्ति नेउछ। अनलिमिटेड संपत्ति हमको बेहद्र बाबांक ठारू मिलुछि, शिव बाबांक ठारू मिलुछि। ए सब हेला बुझिबार कथा। एहा कोनोसी सत्संग नहे, ताहा भक्ति मार्ग, एहा ज्ञान मार्ग। तुमको खुशी लगुछि जे बाबा हमको स्वर्गवासी बनाउछंती। जेउ माने कल्प पूर्वरु स्वर्गवासी हेथिले सेमाने हेबे ब्राह्मण। ब्राह्मण न होई केही देवता होई परिबेनी। आमे सब ब्राह्मण हेले, आमे सब शूद्र थिले, कलिजुगरे थिले, शूद्र थिले। आमे एबे संगम जुग को आसिले, बाबा पाख को आसिले, ब्राह्मण बनी गले। तो बाबा कहते ब्राह्मण नहीं न होइकरी केही भी देवता होई परिबे नै। ए सब बुझिबार कथा। एबे तो भारत रे कोनोसी कला ही नहीं, एहा एकथा काहाकु भी जणा पडो नाही। समस्ते कुंभकर्ण निद्रा रे सोई रहिछंती। तुमको बाबा एबे सजाग करिछंती। तुमको एठाकू स्वर्गवासी, तुमे एठाकू स्वर्गवासी हेबा पई आसिछ। बाबांक व्यतीत अन्य केही तुमको स्वर्गवासी करि परिबे नाही। सत्ययुग को स्वर्ग कहा जाए, कलिजुग को नरक कहा जाए। जेपरी राजा रानी सेहीपरि प्रजा मध्य होइथांती। एबे तो समस्ते विकाररु जन्म नेउछंती। देवता माने केबे हेले विकाररु पुनर्जन्म नियंती नाही। बाबा कहते पिला माने वर्तमान बाबांक सहित पवित्र होई रहिबार प्रतिज्ञा करुछंती, किंतु चालू चालू हारी जाउछंती। तेणु करिथिबा रोजगार मध्य सबु समाप्त हे जाउछि। बहुत जोर रे आघात मध्य लगी थाए। आश्चर्य भावरे सुनंती, अन्य को कहंती, किंतु तापरे निजे हाथ छाड़ी चली जाती। जदिओ साक्षात्कार करती, किंतु साक्षात्कार रे माया बहुत प्रवेश करि थाए। जेपरि रेडियो रे कोनोसी कथा काहाकू सुनाई न देवा पाई मझिरे गड़बड़ कर दै थांती। एठारे मध्य सेहीपरि होइथाए। जोगरे माया विघ्न पकाई थाए। कहते जदि कोनोसी कथा लोकमानंकु सुना न जीवाकू चाहुछंती गवर्नमेंट, ताहले रेडियो रे जदि सेटा आसी जाइछि तेबे सेही जगहटा टिके गड़बड़ साउंड कर दियंती, जहा फल रे लोक माने से शब्द गुड़ाक शुणी पारिबे नै। जो डिस्टर्बिंग शब्द गुड़ाक थिला, जो हा शुणी कि किछि ना किछि विघ्न सृष्टि हेई थांता लोक मानक मध्य रे, प्रजा मानक भितरे, ताको टिके सेठी किछि साउंड रो गड़बड़ कर दे थांती। तो सेही पोर्शन टा सुना जीवनी, तो सुना जीवनी तो आ किछि विघ्न सृष्टि हे परिबनी। तो बाबा कहउछंती एठारे मध्य सेही परि होई थाए। जोगरे माया विघ्न पकाई थाए। सारा परिश्रम जोग करिबारे ही होई थाए। भारतर प्राचीन जोगर गायन रहिछि। अच्छा मीठे मीठे सिकिले दे संतान मानक प्रति माता पिता बापदादांकर मधुर स्नेह संपन्न शुभेच्छा एवं सुप्रभात। आत्मिक पितांकर आत्मिक संतान मानक प्रति नमस्ते। आमे आत्मिक संतान मानकर आत्मिक पितांक प्रति बहुत बहुत याद प्यार एवं नमस्ते। धारणा पाए मुख्य सार। 1 नंबर, एकमात्र बाबांक सहित आंतरिक स्नेह रखी सच्चा सच्चा पांडव हेबार अछि। मृत्यु सम्मुखरे उपस्थित, सेथिपाई एबे पवित्र होई पवित्र दुनियार मालिक हेबार अछि। 2 नंबर, काम महाशत्रु अटे, जे कि आदि मध्य अंत दुख दे थाए।
ତାହା ଉପରେ ବିଜୟ ପ୍ରାପ୍ତ କରି ପବିତ୍ର ହେବାକୁ ପଡ଼ିବ। ଯୋଗ ବଳ ଦ୍ୱାରା ବିକାରର ଖାଦକୁ ବାହାର କରି ଆତ୍ମାକୁ ସୁବର୍ଣ୍ଣ ଯୋଗୀ କରିବାକୁ ହେବ। ଯେତକ ଖାଦ ମିଶି ଯାଇଛି ସେ ଖାଦକୁ ପୁଣି ଅଗ୍ନିରେ ପକେଇଲେ, ସୁନାକୁ ଅଗ୍ନିରେ ପକେଇଲେ ଖାଦ ବାହାରିଯାଏ। ତ ପୁଣି ଆଉ ଥରେ ଆମେ ଯୋଗ ଅଗ୍ନିରେ ଯଦି ଜଳେଇବା, योग अग्नि ଯେତେବେଳେ ଆମେ କରିବା, ବାବାଙ୍କ ସହିତ योग ଲଗେଇବା, ତ ଯାହା ବିକାର ମିଶିଛି ସୁବର୍ଣ୍ଣରେ ରୌପ୍ୟ, ତାମ୍ର ଏବଂ ଲୌହ ଯାହା ବି ମିଶିଛି ଖାଦ, ସେ ଖାଦ ଗୁଡାକ ମଧ୍ୟ ବାହାରି ଯିବ ଆଉ ଆମେ ପୁଣି ସୁବର୍ଣ୍ଣ ଯୋଗୀ ବନିଯିବା। ବାବା ଗୋଟେ ବରଦାନ ଦଉଛନ୍ତି, ମରିଯିବା ଜନ୍ମର ସ୍ମୃତି ଦ୍ୱାରା କର୍ମ ବନ୍ଧନକୁ କର୍ମ ସମ୍ବନ୍ଧରେ ପରିବର୍ତ୍ତନ କରୁଥିବା ପରୋପକାରୀ ଭବ। ମରିଯିବା ଜନ୍ମ ମାନେ ବର୍ତ୍ତମାନ ଯୋଉ ଏକ ଜନ୍ମ ଆମକୁ ସଂଗମ ଯୁଗରେ ମିଳିଲା, ମାନେ ଆମ ବାବାଙ୍କର ବନିଲେ, ଏଟା ହେଲା ମରିଯିବା ଜନ୍ମ। ମାନେ ଏଇ ବଡ ଶରୀରରେ ଆମେ ଜାଣିଲେ ଯେ ଆମେ ଆତ୍ମା ବୋଲି। ଆମେ ଛୋଟ ଛୁଆଟେ ହେଇକି ଛୋଟ ଶରୀର ଧାରଣ କରିକି ଜନ୍ମ ହେଇନେ, ଏଇ ବଡ ଶରୀର ସହିତ ବାବା ଆମକୁ ଜନ୍ମ ଦେଇଛନ୍ତି। ଆମେ ଜାଣିଲେ ଯେ ଆମେ ଶରୀର ନୁହେଁ, ଆମେ ଆତ୍ମା। ଆଉ ଆତ୍ମାରେ ଏଇ 7ଟା ଗୁଣ ଅଛି, ଜ୍ଞାନ, ସୁଖ, ଶାନ୍ତି, ପ୍ରେମ, ପବିତ୍ରତା, ଶକ୍ତି ଏବଂ ଆନନ୍ଦ। ତ ଆମେ ଜାଣିଲେ ଆମେ ପରମାତ୍ମାଙ୍କର ସନ୍ତାନ ମଧ୍ୟ ଜାଣିଲେ, ଆଉ ଆମେ ପୁରା ଭେରାଇଟି ବହୁତ ଜିନିଷ ଜାଣିଲେ। ସୃଷ୍ଟିର ଆଦି ମଧ୍ୟ ଅନ୍ତର କାହାଣୀ, 84 ଜନ୍ମର କାହାଣୀ, କଳ୍ପବୃକ୍ଷର କାହାଣୀ, ସବୁ ଧର୍ମର କାହାଣୀ ଇତ୍ୟାଦି, 3 ଲୋକର କାହାଣୀ, 3 କାଳର କାହାଣୀ, ସବୁ ବହୁତ କିଛି ଜିନିଷ ଆମେ ଜାଣିଲେ। ତ ଏଇଟା ଆମର ମରିଯିବା ଜନ୍ମ, ମାନେ ଏଇ ଜନ୍ମରେ ଆମେ ପରମାତ୍ମାଙ୍କର ବନିଲେ। ଆମର ଶରୀରର ବାପା ଅଛନ୍ତି, କିନ୍ତୁ ହେଲେ ମଧ୍ୟ ଆମେ ଜାଣିଲେ ଯେ ଆମେ ପରମାତ୍ମାଙ୍କର ଡାଇରେକ୍ଟ ସନ୍ତାନ, ମୁଖ ବଂଶାବଳୀ। ତାକୁ କୁହାଯାଏ ମରିଯିବା ଜନ୍ମ। ତ ଏ ମରିଯିବା ଜନ୍ମର ସ୍ମୃତି ଦ୍ୱାରା କର୍ମବନ୍ଧନକୁ କର୍ମ ସମ୍ବନ୍ଧରେ ପରିବର୍ତ୍ତନ କରୁଥିବା ପରୋପକାରୀ ଭବ। ପରୋପକାରୀ ବନିଯାଅ। ଯାହା ତୁମର କର୍ମବନ୍ଧନ ଅଛି, ମାନେ କାର୍ମିକ ଏକାଉଣ୍ଟ ଅଛି, କର୍ମ ଫଳ ଆମକୁ ଭୋଗିବାକୁ ପଡୁଛି, ସେ ସବୁ ବନ୍ଧନ ଗୁଡାକ କର୍ମ ସମ୍ବନ୍ଧରେ ପରିବର୍ତ୍ତନ ହେଇଯିବ ଯଦି ଆମେ କେବଳ ପରୋପକାରୀ ବନିଯିବା। ବାବା କହୁଛନ୍ତି ଏଇଭଳିଆ ପରୋପକାରୀ ଭବର ବରଦାନ ଆମକୁ ବାବା ଦଉଛନ୍ତି। ଲୌକିକ କର୍ମବନ୍ଧନର ସମ୍ବନ୍ଧ ଏବେ ମରିଯିବା ଜନ୍ମ କାରଣରୁ ଶ୍ରୀମତ ଆଧାରରେ ସେବାର ସମ୍ବନ୍ଧର ଆଧାର ହୋଇଯାଇଛି। ଏବେ ଆଉ କର୍ମବନ୍ଧନ ନୁହେଁ, ସେବାର ସମ୍ବନ୍ଧ ପାଲଟି ଯାଇଛି। ତେବେ ସେବାର ସମ୍ବନ୍ଧ ଭିତରେ ଯଦି ଭିନ୍ନ ଭିନ୍ନ ସଂସ୍କାରରେ ଆତ୍ମାମାନଙ୍କର ଜ୍ଞାନକୁ ଧାରଣ କରି ଚାଲିବ, ତେବେ ବନ୍ଧନ ଦ୍ୱାରା ବ୍ୟତିବ୍ୟସ୍ତ ହେବ ନାହିଁ। କିନ୍ତୁ ଅତିଶୟ ପାପାତ୍ମା ଅପକାରୀ ଆତ୍ମାଙ୍କ ପ୍ରତି ଘୃଣା ପରିବର୍ତ୍ତେ ଦୟାଶୀଳ ହୋଇ କଲ୍ୟାଣର ଭାବନା ରଖି ସେବାର ସମ୍ବନ୍ଧ ମନେକରି ଯଦି ସେବା କରିବ, ତେବେ ନାମୀ ଗ୍ରାମୀ ବିଶ୍ୱ କଲ୍ୟାଣକାରୀ ବା ପରୋପକାରୀ ରୂପରେ ତୁମର ଗାୟନ ହେବ। ଯଦି କୌଣସି ଆତ୍ମା, ପାପ ଆତ୍ମା ଯଦି ଆସିଲା ଆମ ସାମ୍ନାକୁ, ତାକୁ ଆମେ ଘୃଣା କରିବାନି, ତା ପ୍ରତି ଆମେ ଦୟାଶୀଳ ହୋଇ କଲ୍ୟାଣକାରୀ ହୋଇ କଲ୍ୟାଣର ଭାବନା ରଖି ସେବା କରିବାର ଭାବନା ରଖି ତାର ସେବା କରିକି ତାକୁ ଉନ୍ନତି, ତାର ପ୍ରଗତି ପାଇଁ ଆମେ ଧ୍ୟାନ ଦେବା ପାଇଁ ଯଦି ଆମେ ଭାବିବା, ତାହେଲେ ଆମେ ନିଶ୍ଚିତ ଭାବରେ ବହୁତ ଭଲ ବିଶ୍ୱ କଲ୍ୟାଣକାରୀ ପରୋପକାରୀ ରୂପରେ ଆମର ଗାୟନ ହେବ, ଆମେ ନାମୀ ଗ୍ରାମୀ ହେଇପାରିବା। ସ୍ଲୋଗାନ, ସମୟ ବା ପରିସ୍ଥିତି ଅନୁସାରେ ଯଦି ବୈରାଗ୍ୟ ଆସୁଛି, ତେବେ ଏହା ମଧ୍ୟ ଅଳ୍ପ କାଳର ବୈରାଗ୍ୟ ଅଟେ। ତେଣୁ ସଦା କାଳର ବୈରାଗ୍ୟ ହୁଅ। ବାବା କହୁଛନ୍ତି ମୁଁ ତୁମର ଟିଚର, ତେଣୁ ତୁମକୁ ମୁଁ ବୈରାଗ୍ୟର ପାଠ ପଢଉଛି। ଏ ଦୁନିଆ ପ୍ରତି ଯଦି ଅନୁରାଗ ରହିବ, ଦେଖନ୍ତୁ ଆମେ ତ ସତ୍ୟ ଯୁଗରେ ବହୁତ ସୁଖ ପାଇଲେ, ତ୍ରେତା ଯୁଗରେ ବି ସୁଖ ପାଇଲେ, ବାବା କହୁଛନ୍ତି ଦ୍ୱାପର ଯୁଗରେ ମଧ୍ୟ ତୁମେ ବହୁତ ସୁଖ ପାଇଲ, ଏ କଳିଯୁଗର ଅଧା ପର୍ଯ୍ୟନ୍ତ ମଧ୍ୟ ତୁମେ ସୁଖ ପାଇଲ, ଏ କଳିଯୁଗର ଶେଷ ସମୟରେ ତୁମକୁ ଦୁଃଖ ମିଳୁଛି। କିନ୍ତୁ ଏବେ ତୁମେ ଏତେ ସୁଖ ପାଇସାରିଲା ପରେ ଏବେ ଆଉ ସେ ସବୁ ସୁଖ ଆଡକୁ କାହିଁକି ଆକର୍ଷିତ ହଉଛ? ତୁମେ ଏଥର ମୋର ବନିଯାଅ, ଏ ଦୁନିଆ ପ୍ରତି ବୈରାଗ୍ୟ ଧାରଣ କର। ଯଦି ସମୟ ଯେତେବେଳେ ଆସିବ, ପରିସ୍ଥିତି ଯେତେବେଳେ ଆସିବ, ଲୋକ ତ ବୈରାଗ୍ୟ ଆସିଯିବେ ସମସ୍ତଙ୍କର। ଯେତେବେଳେ ବହୁତ ଭୂମିକମ୍ପ ହବ, ବହୁତ ବନ୍ୟା ବାତ୍ୟା ହବ, ଅଟୋମେଟିକାଲି ଲୋକଙ୍କର ବୈରାଗ୍ୟ ଆସିବ। କଷ୍ଟ ମିଳୁଛି, ଖାଇବାକୁ ପିନ୍ଧିବାକୁ ମିଳୁନି, କିଛି ସହଯୋଗ ମିଳୁନି କୋଉଠୁ, ତ ବୈରାଗ୍ୟ ଲୋକଙ୍କର ସେତେବେଳେ ଅଟୋମେଟିକ ଆସିବ। କିନ୍ତୁ ବାବା ଆମକୁ ଏବେ କହୁଛନ୍ତି ତୁମେ ଏବେ ବୈରାଗୀ ବନିଯାଅ। ଏବେ ସବୁ କିଛି ଥାଇକି, ସବୁ କିଛି ଦେଖିକି ମଧ୍ୟ ବୈରାଗ୍ୟ ଜନ୍ମ ଦିଅ ନିଜ ମନ ଭିତରେ ଏବଂ ଲୋକଙ୍କର ସେବା କର। ଯେତେ ଆମେ ଦୁନିଆ ପ୍ରତି ବୈରାଗ୍ୟ କରିବା, ସେତେ ଆମେ ବାବାଙ୍କ ପ୍ରତି ଅନୁରାଗ କରିବା ଏବଂ ଦୁନିଆର ସେବା କରିପାରିବା। ତ ବାବା କହୁଛନ୍ତି ସଦା କାଳର ବୈରାଗୀ ହୁଅ।
ये अव्यक्त इशारे हैं। सर्वदा अचल अटल एवं एक स्थितिर अनुभव कर। जेकोसी प्रकार विघ्न बा समस्या अथवा मायार आक्रमण नुहे बरं खेल भली अनुभव हेउ। कारण खेल मने करिवा द्वारा ताकु खुशी खुशी रे अतिक्रम करि परिबो एवं अवस्था मध्य एक रस रहिबो। किंतु एहाको जदि मायार आक्रमण मने करिबो तेबे विचलित मध्य हेबो एवं हलचल रे मध्य आसीजिबो। तेणु मायार काम हेला आसीबा एवं तुमर काम हेला ता उपरे विजयी हेबा। अच्छा, ओम शांति।